ตาดนาโดนิณณท่องไงยังงาเสร็จสิ้นนี้ก็จะได้กระทำตัวอย่างคนเสร็จชาวคนนี้ในยุคลับิจดตัวเย่ณท่องสเลกุนิสงลาดเสงไงยังวันใดเดียดจีเมียงกุมยูเนตาดนาอีวันยิฐานะตาดนาเราท่องกับจำบ่ายอุสิฐานะสมุทรีเบี้ยมันโอดเวนเซนจิมบาจุลอดี ตาดนาปูซามยามิงลาเดียลูโดธรรมะเดเป็นขณะไหนฉันก็มีเนื้อเสียงอยากกวยเผาทอปีตายาเสียงนะอันมันต้องอุคมองบูโดเดเซมเนี่ยตามองโดเซนต์มีมาเขียนยิ่งเอตามองเดนิสนิเซมีด้าสุรุอีอวดาดานาธรรมะดานาพิพิห์หัวใจอันโดโลกาดารุ อดเวมยาบุไรจูบันเชอไปเลเซติเตียดีดนาโดทีนี้จะรับได้เป็นข้านาโกสิบหนึ่งเด็กหญิงสินามยาพยาบาลมหากรุณาโกโกอายุมิวกาติจูฟัสโซอันโดวันนั้นอาบนามะอดีตกาถาโกยุสุปุโสจิปสันเดียยา Yogabhagodi hibiyabhamiyangalangarondodidogarani Kirangendo loka hidaya nato namo ma karunikada dada Yonato viniya miyazwa dadawa i Channa sipa lula daunda kumpa unkhadabhi นาธามีญาจินสนมยัพยาดีกับบางคนที่บีกรีกว่าเยดเวตินชาดูเช่นนั่นเลยอาเบมียันเยดเวตินจ้าพบยาจิงอาเมสวรรค์ในมาโดกาลันเลอดินเชยดินีกว่าสิจารโอกาลับบัลโลโลกาฮิดายาตัดดาโลกาอิจูสิวะโลกา อดีตเกิดอะไรเอาซะแต่เชื่อเองอ่ะมิได้จีมาดมีดานินแต่ท้าเสนีสัญญีหูจะดีท้าเวงาด้วยสุลงแค่ยนต์มุโรโกกรอนดอพยาบเชียงยิ่งดันโจโกอัตุดอมุยาดีพิบิเคลื่อนเลยเชื่อเล่าอัตเตสงเลยนั่งลงเสวังกรอีเป็นมันยนต์ กระดาบว่าดานาจิพัญญาสวายอดอมุกยาชาลีบีมหาการุณิกันตันตันเดวามยาเยวตาเกตุตนาชิกเกมากรุณาเซมสิโดมุโดตาตานาตาตาวินิยามยาสวาตัดวายฉันนาสีบาลุลาดาวดาคงบ่าวงคาเดบีนาธามีญาทุสินอมยาพยา นโมโยติปยองปยองมังโกลิโอวิกรโยจูสิโคจินติอัตุเบเวดูสินสิมตุยพิบาสิเดดีโลกาธาตุเจมยาบุไรจูปันเจอไปลิสติ ตรวารีเยจูกูสังเวชดมูเรมยาสอบพิจัยยี่ชิ้นในยักษ์นั่นอจินนาเดียจีมาเจเนอดีปัญญาจีมาเจนที่นึกคือเว็บเช่นมหากรุณาเนมหาปัญญาเอรีชิ้นในยามบิดสมัยเนอมยาตรวารีเยจูกูสังเวชในโบสถ์เราไม่ใช่ในโบ ตรวารีเยจูสังเวชเดลุสุเรนียามาเลเวมันกันเนนิลันเนสังเวชตรวายเอกงูสังเวชเดเสียดูข้ากันลุกเกินสีเรเกตินเนสังเชาเดสุระเปลือกแดงตาเนเปลือกแก่เต็มวิเปลือกสังเชาทะเลลุตามาอาบิบโยมเมสุย Sāsīyā tāsīyā mīsīlū, sīyē mūyatī nīrē pūkūtīyāgū.
ซาเสียดอเสียเนี่ยงวยจีตนาไปไล่ทาดาเกตินาลาลุซอตะคณะอนิยาภิญโนตูซาเสียริยะตวาเรเสียดุขะตะคณะรอตัตตาเรตลอดที่เสียดุขะกะเปลี่ยนลานี่อุ้มมาเวคิดตะคณะญาตาส่งแยกไหนจีนဖြစ်လို့ပြီးပြီးစုံနဲ့ကဲ့တင်မှုဆိုတာမဖြစ်ဘူး ဘယ်သူကိုပဲဖြစ်ဖြစ်ဒုက္ခရောက်နေတဲ့ပုဂ္ဂိုလ်ဥပမာရေနစ်နေတဲ့ပုဂ္ဂိုလ်ကိုဆွဲလိုက်တယ်ကယ်လိုက်တယ်ဟုတ်တယ်တခဏတာအသက်ရှင်ခွင့်ရသွားတယ်ကျွန်တော်ကယ်တင်မှုတွေရသော်ဗျာရဲ့ကယ်တင်မှုကအဲ့ဒါမျိုးလားလို့ဆိုတော့မဟုတ်ဘူးဒါတွေကတမန်အားဖြင့်လုံနိုင်တဲ့ကယ်တင်မှုမျိုးတွေပေါ့ကယ်တင်တယ်လို့ဆိုတာလေတခဏမြတ်တာ ချမ်းသာသွားခြင်းပဲဖြစ်တယ်။မြတ်စွာဘုရားလောကသားတွေရဲ့အကျိုးကိုဆောင်ရွက်တဲ့အကျိုးပန်းနဲ့ဆိုတဲ့နေရာမှာနိလန်နှစ်သွဲကိုအသုံးပြုတယ်။ဘာလဲလို့ဆိုရင်ဟိတေပဝတ္တနေနအာဟိတာစနိဝတ္တနေနဟိတာနဲ့အာဟိတဒီနှစ်ခုကိုခွဲခြားပြီးတော့သိဖို့လိုတယ်။ဟိတာဆိုတာ ညမလို့အကျိုးစီးပွားလို့ပြန်လေးရှိကြတယ်အကျိုးစီးပွားလို့ဆိုတဲ့အခါမှာအကျိုးတရားလို့ထင်ကောင်းထင်ကြလိမ့်မယ်မဟုတ်ဘူးအကျိုးရဲ့စီးပွားဆိုဒီမှာအကြောင်းတရားကိုပြောတာပို့ပြီးတော့နိစ္စတဲ့စကားလုံးနဲ့ပြန်မယ်ဆိုရင် ကျိုးစီးပွားတွေအကျိုးတရားတွေကိုဖြစ်ပွားစေနိုင်တဲ့အကျိုးတရားတွေကိုပွားစည်းစေနိုင်တဲ့အခြေအနေကောင်းတစ်ခုကိုဖန်တီးပေးတာဟိတလို့ခေါ်တယ်။ဒါမို့ဟိတအာမြန်မာလိုအကျိုးစီးပွားလို့ပြန်နေပေမဲ့လို့အကျိုးတရားမဟုတ်ဘူး။အကြောင်းတရားကိုဖန်တီးပေးတာ။အကြောင်းတရားဖန်တီးပေးမှအကျိုးတရားဆိုတာဖြစ်ပေါ်လာတာလေ။ဒါကြောင့်မို့ဟိတနဲ့ဒုက္ခကိုဖွင့်ဆိုတဲ့အခါမှာဒုက္ခကာရဏဟိတံ ဒုက္ခကာရဏဟိတံဒုက္ခရဲ့အကြောင်းတရားကိုဟိတလို့ခေါ်တယ်ဒီစကားလုံးကအမြဲတမ်းစာပေကျမ်းကမှာတွဲပြီးတော့သုံးတယ်ဘဟုဇနာဟိတာယဘဟုဇနာဒုက္ခာယနဲ့ဟိတဒုက္ခတွဲပြီးသုံးတာဟိတဆိုတာအခြေအနေကောင်းအခြေအနေကောင်းဆိုတာအကြောင်းတရားကောင်းဒုက္ခကိုဖြစ်ပေါ်စေနိုင်တဲ့အခြေအနေတရားမြတ်စွာဘုရားဟာတရားတွေကိုကဲတင်တယ်ဆိုတဲ့နေရာမှာ ဒုက္ခရောက်နေတဲ့ကနေဆွဲတင်လိုက်တာမဟုတ်ဘူးတန်တရာမှာရှိကြစွာဖြစ်ပေါ်စေနိုင်တဲ့ဒီဆင်းရဲဒုက္ခရောက်စေနိုင်တဲ့အာဟိတဆိုတဲ့အခြေအနေမကောင်းတဲ့အခြေအနေဆိုးတွေဟိတဆိုတဲ့အခြေအနေကောင်းတွေဟိတဆိုတဲ့အခြေအနေကောင်းတွေကိုဖြစ်ပေါ်အောင်လမ်းညွှန်ပေးပြီးတော့အာဟိတဆိုတဲ့အခြေအနေဆိုးတွေ မဖြစ်ပေါ်ရအောင်ရှောင်ရှားစေခြင်းပဲဖြစ်တယ်။ဒါကရှင်းရှင်းလေးစဉ်းစားကြည့်ပေါ့။ဆရာဝန်တွေကလူနာကိုယောဂပြောက်အောင်ဆေးကုတယ်ဆိုတဲ့နေရာမှာရှောင်ရံနဲ့ဆောင်ရံဒီနှစ်ခုပဲပေးတာပဲလေ။ဒါမတည့်ဘူးဒါရှောင်ဒါကတည့်တယ်ဒါကိုဒီဆေးကိုတောက်။တောက်ရမယ့်ဆေးနဲ့ရှောင်ရမယ့်အစာဒါပဲပြောတာပဲမဟုတ်လား။ ချင်းနေကောင်းတစ်ခုကိုဖန်တီးပေးရင်ဒီလိုပဲလုပ်ပေးလို့ရတာယောဂါကိုဒီတိုင်းယူပြစ်လို့ပြောက်တာမဟုတ်ဘူးလေအဲ့ဒီတိုင်းလိုက်နာကျင့်သုံးမှယောဂဝိရဏပြောက်တယ်ဆိုတဲ့အဓိပ္ပာယ်ရတယ်မြတ်စွာဘုရားသရဝါရီဆင်းရဲဒုက္ခကကဲ့တင်နေဆိုတဲ့အဓိပ္ပာယ်မှာလည်းပဲဟိတေပဝတ္တနေနအချင်းနေကောင်းတွေကိုဖြစ်ပေါ်လာအောင်လမ်းညွှန်မှုပေးတယ်မိဘတွေကသာသမီတွေကိုဘယ်လိုလမ်းညွှန်တော့ စာကြိုးစားနော်အပေါင်းအသင်းတတိထားကောင်းတဲ့ပုဂ္ဂိုလ်တွေနဲ့ပေါင်းမကောင်းတဲ့ပုဂ္ဂိုလ်တွေနဲ့မပေါင်းနဲ့စာကြိုးစားမိဘစကားနားထောင်ဒါတွေကအခြေအနေကောင်းတွေခေါ်တာမိဘစကားနားထောင်ခြင်းကြိုးစားခြင်းစာအုပ်အာယုံဆိုင်ခြင်းဟာပညာတတ်ခြင်းရဲ့အကြောင်းတရားတွေပဲဖြစ်တယ်ပေါ့အခြေအနေကောင်းတွေကိုဖန်တီးပေး ဒီအခြေအနေကောင်းတွေမရှိဘဲနဲ့ပညာတတ်လာတယ်လိမ္မာရေးချရှိလာတယ်ဆိုတာဖြစ်နိုင်မှုလေ
တကယ်စဉ်းစားကြည့်မြတ်စွာဘုရားရဲ့ဆောင်ရွက်မှုတွေဟာအလုံးမှန်ကန်တယ်ဘူး။တဘာဝကိုစမ်းကျင်တာတစ်ခုမှမရှိဘူး။ဟိတေဘောဒနေနဟုတ်ပြီသုခဆိုတဲ့ကောင်းကျိုးချမ်းသာတွေကိုရခြင်းဘာလို့ရမှာလဲ။ကောင်းကျိုးချမ်းသာတွေရဲ့အကြောင်းဖြစ်တဲ့ဟိတဆိုတဲ့ကောင်းမှုတွေလောကမယ်လို့ဒီလိုဆိုလို့ရတယ်။ကုသိုလ်ကောင်းမှုလုပ်တယ်လို့ဆိုတဲ့အချိန်မှာ နှုတ်ဘုံလုံးကြီးကသုံးမျိုးရှိတာပဲစိတ်နဲ့လှုပ်တာရှိတယ်နှုတ်နဲ့လှုပ်တာရှိတယ်ကိုယ်တိလည်းရောက်လှုပ်တာရှိတယ်ဘယ်လိုပဲလှုပ်လို့ဆိုလိုတာကကောင်းတဲ့စိတ်နေသဘောထားတွေမိမိတဏ္ဍာမှာမွေးစိတ်ကောင်းနှလုံးကောင်းထားခြင်းအားဖြင့်အပြောတွေလည်းကောင်းလာမယ်လှုပ်ဆောင်ချက်တွေလည်းကောင်းလာစိတ်နေသဘောထားမှန်ကန်တဲ့ပုဂ္ဂိုလ်ရဲ့အတွေးအကြံအပြောဆိုလုပ်ကိုင်နေဟာ အများအတွက်အကျိုးဖြစ်ထွန်းတာမို့သူ့အတွက်လည်းပဲကောင်းကျိုးချမ်းသာဖြစ်ပွားစေတတ်တဲ့ဟိတတွေသာဖြစ်တယ်ပေါ့အဲ့ဒီဟိတတွေဖြစ်အောင်လုပ်ရဟိတတွေဖြစ်လာမှဒုက္ခဆိုတာကိုရမယ်နော်ဟိတကိုပဲဖြစ်အောင်လုပ်ရတယ်ဒုက္ခကိုတိုက်ရိုက်ယူလို့မရဘူးဒါကြောင့်မို့ဒုက္ခကာရဏဟိတံတတ္တဖလံဒုက္ခလို့ဝိပင်ကမူလတိကကျမ်းမှာဒီလိုဆိုထားတာ အလုံးနှစ်ချိုက်စရာကောင်းတဲ့ဖွင့်လေးတစ်ခုပဲစာပေကျမ်းကမှာဒုက္ခကာရဏဟိတံဟိတဆိုတာချမ်းသာခြင်းရဲ့အကြောင်းပဲတဲ့တတ္တဖလံဒုက္ခအဲ့ဒီဟိတကထုတ်လုပ်လိုက်တဲ့အကျိုးတရားကြတော့မှဒုက္ခလို့ဒီလိုဆုံးအဲ့တော့မြတ်စွာဘုရားကသရဝါဒီချမ်းသာဒုက္ခရဖို့ကြိုးပမ်းအားထုတ်တယ်ဆိုဒီမှာအေးဒီလုပ်တွေကိုလုပ်ကြရမယ် ကျိုးစားကြရမယ်အားထုတ်ကြရမယ်ဟိတဆိုတာတွေကိုဖြစ်အောင်တိုက်တွန်းပေးတယ်ဒါတွေကတော့မကောင်းတဲ့အကျိုးကိုပေးနိုင်တယ်ဒါတွေကရှောင်ကြရမယ်အာဟိတဆိုတဲ့အာဟုတုတွေကိုဖယ်ရှားမိမိတဏ္ဍာမှာမဖြစ်အောင်ဆောင်စည်းကြရမယ်လို့ဒီလိုဟောတာအဲ့တော့မြတ်စွာဘုရားကကက်တင်တယ်လို့ဆိုတဲ့နေရာမှာဘုရားဘာသာမှာဒီနှစ်မျိုးနဲ့သရဝါဒီကိုကက်တင်တာ တခြားနည်းနဲ့ကဲတင်တာမဟုတ်ဘူးဒီနှမျိုးပဲတခြားနည်းနဲ့ကဲတင်တယ်ဆိုတာဖြစ်နိုင်လားလို့ဆိုဘယ်ဖြစ်နိုင်မလဲဖြစ်နိုင်တာမဟုတ်ဘူးကဲတင်တာဒီနည်းနဲ့ကဲတင်ခြင်းသည်တကယ်ကဲတင်မှုပဲဖြစ်တယ်ပေါ့ရေရှည်အတွက်ပြဿနာတစ်ခုရေရှည်တည်ထောင်အောင်ဖြည့်ရှင်းပေးတဲ့နည်းစနစ်ပဲကောင်းကျိုးချမ်းသာရရှိနိုင်တဲ့ အကြောင်းတရားတွေကိုဖြစ်ပေါ်စေအောင်ကြိုးစားအားထုတ်စေတယ်မကောင်းကျိုးကိုပေးတတ်တဲ့အကုသိုလ်တရားတွေဆိုးကျိုးပေးတတ်တဲ့မကောင်းတဲ့စိတ်နေသဘောထားအခြေခံပြီးတော့ဖြစ်ပေါ်လာတဲ့အတွေ့အကြံအပြောဆိုအလုတ်ကိုင်တွေမှရှောင်ရှားစေတယ်ဟောအဲ့ဒါကိုဆိုလိုတာစာပေကျမ်းကမှာဘယ်လိုဆိုထားတော့ဆို ဘုဒ္ဓမြတ်စွာဘုရားဟာဟိတေဘဝတ္တနေနာချမ်းသာခြင်းရဲ့အကြောင်းဖြစ်တဲ့ဟိတဆိုတဲ့အခြေနေကောင်းတွေကိုဖြစ်ပေါ်စေခြင်းအပြင်အာဟိတာသနေဝတ္တနေနာအာဟိတာလို့ဆိုတဲ့အခြေနေဇိုးတွေကိုဖြစ်ပေါ်နိုင်တဲ့ဆိုးကျိုးတွေကိုဖြစ်ပေါ်စေနိုင်တဲ့အခြေနေဇိုးတွေမှရှောင်ရှားစေခြင်းအပြင် တဏ္ဍာန်တရဝါတို့ရဲ့ဘယံဘေးကိုဟိန္ဒတိဖယ်ရှားပစ်တယ်လို့ဒီလိုဆိုတာเนาะဘုရားတဏ္ဍာန်ကိစ္ဆာမိရဲ့အဖွင့်မှာစာပေကျမ်းကမှာအဲ့ဒါလို့ဆိုထားတာအလုံးကိုထိပ်ပဲရှိတယ်တကားဘယ်ဆောင်ကဆင်ញင်စင်နာကြည့်လေရီဆန်နေဘောဖြစ်တယ်လောဂျီကယ်ဖြစ်တယ်မြတ်စွာဘုရားတရားတော်တွေဟာလောဂျီကယ်မဖြစ်တာမရှိဘူးရီဆန်နေဘောဖြစ်မဖြစ်တာမရှိဘူး အကြောင်းနဲ့အကျိုးအမှန်တမ်းကိုင်းကြီးစွာဟောကြားတာဘာဖြစ်လို့လဲမြတ်စွာဘုရားကဟောတာအမှန်တရားပဲဟောတာလေဓမ္မကိုဟောတာဖြစ်တာအေးဒါကြောင့်သရဝါဒီတဏ္ဍာမှာကြားရောက်မဲ့ဘေးရန်ကိုဖယ်ရှားတယ်ဆိုတာဒီနည်းနှစ်နည်းနဲ့ပဲဖယ်ရှားတယ်အဲ့ဒီလိုဖယ်ရှားဖို့အတွက်အခြေခံရှိရမဲ့အရေးချင်းတရားကတော့အကျင့်တရားနဲ့ပညာတရားပဲဖြစ်တယ်ပေါ့ မဟာကရုဏာနဲ့မဟာပညာလို့ဒီနှစ်ရက်နဲ့မြတ်စွာဘုရားကအကျိုးစီးပွားကိုဆောင်ရွက်ခဲ့တာ
Noka daru de miaburai, chuban jet so di ma. Eri nakune chubane lutilu maya. Alon chongum biola illusion, drawaria danama hita upsire, ahita regani biro, pesha pire. Eri nina drawaria, ju, somede, da mangane. So ado Ludiaoha, Saze a tausia machilu. We jay top and beer, Magamula Gomar, do keke piedor. Dodo, Eddie Gaune Lusur and Nagwema, Babshit also. Diluan Lujim Shedor. Bahama Lochimene, Chansare, Chansay Daddy, Wendor, the Fagat Sojo Pietor. Sojo Ripshedor, Peromama Josarabu, do Chansani Yadi Idrajan, Eribogua, Chansay Dad Wendor. Edo, we cheated na top man beer, debogo, kuni da de Adipinia baby, Logan Sawyamu, kuni da ha, ye say avian gowne, lupioama. Ye say avian gowne. Melola, pulazo, lulare, lula de, tu luata who top man beer, brahida gowne. Elam Yamanangaman, mibari, chi. Mibari got mimiro at Tadami with chicha. Chidi dreja. Nere yagasabi, lulam yau deity, a logum losi chow. Losi venet. The fed that save josa kine. Now by jaro bafiendo, digilia, luvieni fiendo. Mibasi ga besan you viro. A lurigu besan ya nide kama. Duroma, besan shaya, goma madido de, and the tamu yotosin. Da sight of fellow court. Be dread so joe. A gongi lamatin lay net, no? Pitim jedi daro. Dick lady. Pinyan de beta hode. Pinyan let them be a me. A low low chin say she only. Don't be a me. Low kind be a me. A low low chin say she. Me body. And a low low chin say de she be do. The roof had the roof. Joe's agent say de. Low guys how ya de kama. A dweedy, a dinyani, lamp and beji avi, through what through yatti nine and eight time you yawn. Tilusura about no? Pay ya webship him, alone nine digging or talku be ya map. Long nine be so in, look be ya. Lumba baby in it, Tadamigo, chitta so vido. Mimi gabe, a gon low pain illusion, now so much lubim shedwa. Pindo adi yudajang, Mima machine, low masada, kaimasada ne pshibido. Piacito are bogurile, she dawe, nyai. Galili do lamashout at the games when you miba got tame beer. You know, Paisaka, seven seed at Kama. Masita de again, the vine vine land him up. Sita dobby so let look down sea like the Mataya down sea like the Pseto. Erelu Soluranga, do she down at do yan ninety tea on miba got leeching, beijing ha, come ya do. A chinny gowny who people say, Jenlo to lose so among Daga a jaw may be ora mahofu. Yes, of ya little dog, kaka la roma. Paranadi muma, a long chan at it. The teji is a nemo nanshi. Na ushi de ro. The uga dio jam waited, the uga the million waiter. Na uz alone twiko bonye hat, what do it? Gracious, eh? Pisiozari, shooting with each other. The child lay a gainonisura, amyaji, uyeni, paymania, amyaji. Shooting with him, eh? Gracious, eh? Chanaro. Through below, do not do it on swing. Eh, do that to the me, to the long times I'm a go naivu. Ero the rope yoda lo nejavazi, so be Pavianyama, them a bill. Abianyama, the baby, pure the low navel, so I bet them beer. A drake call a bamam shoe. Now, so jarro. Me one bam yakwe pewter. Me body is she that chain or me body got young low yellow. We did another two balls, how yellow. D. Chana Jewamu season Osariga, so you'll be on the wow. A jowne joe gone so did it. Erelu, me body, I lem yakwe pewter, a kajaro. Through no one lem.
ไอ้หนองจ้าตัวจ้ะบลูมาเลยสิบายไม่หลุดอ่ะพูนาวซ้อมมาอปองเตมาพี่แล้วชิดเปียไปซิริถုတ်ต้งไล่ตากုံตัวพี่อะแต่ 80 ก็ก็ปูซ้อตัวล่ะไม่รู้เหมียวเนี่ยยောက်ตัวไปซะเหมียวเนี่ยยောက်ตัวเองเนาะอ้ายปู่เนี่ยเยซี้จ้องมาชิมาเว้ยเออแล้วดาบาลุรู้ซะตาตะมี้กูเป้ยะแม่ปัญญายัดติกูไม่เป้เว้ยเนี่ยฉันน่ะดุนี่ค้านเนี่ยฮะเนาะผัดซี้ล่ะตะမျိုးเว้ยဖြစ်သွားတယ်ပေါ့ဒါကြောင့်မို့လို့အဲ့လိုမဖြစ်စေသင်ဘူးငယ်ငယ်လေးတွေက ကိုချီတော့ဘုံကိုရက်တိနိုင်လောက်အောင်လုံးတဲ့တခါတော့ကအခုဝင်ကြီးဖြစ်နေတဲ့တခါကြီးတယောက်ရောက်လာတော့ရှောက်သွားဘူးတယ်သဘောကျတယ်သူရှောက်တာသူမိပါတွေကမုံဘိုးဆိုပြီးတခါမှမပေးဘူးတဲ့ဘာလုပ်လဲဆို ไปเลิกเลยสิไอ้มาจันตยะเมตะเปสีเลยะเมยีไข่ยะเมไอ้หลุงงานนี่หลุกไข่เลิกไปได้ไอ้ขาจะรอยอดาเมยะหลุกอ้าก็ไปดาหม่มโบหมกผู้ตุมีบากะดีโลตื่นแก่ดาเด้หุ่ดาเว้เนาะตุเมียอ้าโกเด้สิทธิ์ตัดดิไม่ชื่อโกอ้าโกโกเด้สิทธิ์ตัดดิโตตื่นไปล่ะดีโลสุโลเอ้อเมษ่อพะยากะตระวาดิกู ဒီဘေးရအန္တရာယ်ကကင်းပြီးတော့ဘေးရအန္တရာယ်တွေကလွတ်မြောက်ပြီးချမ်းသာဒုက္ခကိုရားစေတယ်ဆိုတဲ့ဟာလည်းပဲဒီတိုင်းပဲကောင်းတဲ့အလုပ်တွေကိုလုပ်ခိုင်းတယ်မကောင်းတဲ့အလုပ်တွေကရှောင်ခိုင်းတယ်ဒါပဲမြတ်စွာဘုရားကဲ့တင်နေဆိုတာငါရဲ့တကူတော်နဲ့ချမ်းသာစေဆိုပြီးတော့ဒီလိုမှားတာမှမဟုတ်တာဒါပေမဲ့လူတွေကတော့အဲ့ဒီလိုမှားတာကိုခံနေတာခြားတာကြတော့မခံနိုင်ဘူးเนาะ အဲ့တော့အမဆိုတာဒီလိုခံရင်လို့လဲရတာမဟုတ်ဘူးမြတ်စွာဘုရားကဟိတေပဝတ္တနေနအာဟိတာသနိဝတ္တနေနတတ္တနံဘယံဟိန္တတိဖြစ်တော်ချမ်းသာဒုက္ခရခြင်းအကြောင်းဖြစ်စေမဲ့ဟိတာတွေကိုဖြစ်စေတယ်ဖြစ်အောင်လုပ်ခိုင်းတယ်ဆင်းရဲဒုက္ခကိုရရှိနိုင်တဲ့အာဟိတာတွေကနောက်ဆုတ်စေတယ်မှမဲ ရှောင်းနေတာကိုရှောင်းခိုင်းတယ်လှုပ်နေတာကိုလှုပ်ခိုင်းတယ်ပေါ့ကိုယ်တိုင်လှုပ်ရတယ်အဲ့ဒါဟာအလွန်တဘာဝကြတယ်လို့သူတို့ပြောမှန်ကန်တဲ့လမ်းကြောင်းမဟုတ်ရှောင်းလမ်းခြင်းပဲဖြစ်တယ်အေးလောကသားတို့အတွက်မြတ်ဗုဒ္ဓရဲ့ချိုးပန့်ချက်ဆိုဒီမှာအဲ့ဒီနီလန်းနှစ်သွယ်နဲ့ရှင်လင်းပြတာခြင်းပဲဖြစ်တယ်။ကောင်းကျိုးချမ်းသာတွေကိုမြတ်စွာဘုရားကတိုက်ရိုက်ဆုလက်အနေနဲ့ပေးတ
ဒီကဆင်းရဲမှာကြောက်ရင်ဒါရှောင်ရဒါပဲလောကမှာနဲ့ရှောင်ရမှာမိမိတို့ရဲ့တာဝန်သားလေးဖြစ်တယ်ဘော။ကုတ္တဒန္တတုတ်မှာပြမနာဆိုတဲ့ဘုရားမြတ်စွာလက်ထက်တော်ခေကာကလာတော့မာယွင်းနဲ့လှုပ်ဆောင်ရတဲ့ခုနဲ့ជីပွားတိုးတဲ့နေကြတဲ့ပြမနာအတိုင်းဝိုင်းနေ ထို့ပြမနာအတိုင်းဝိုင်းနေရဲ့မာယွင်းနေတဲ့လမ်းကြောင်းကိုမြတ်စွာဘုရားသူတို့ရဲ့အကျိုးစီးပွားကိုဆောင်ရွက်ခြင်းဖြင့်ဒုက္ခရောက်မဲ့တတဝါတွေကိုလည်းပဲကဲ့တင်မိတာဖြစ်သွားတယ်။အဲ့ဒီထက်မဲ့အလွန်ထင်ရှားတာကမဂ္ဂရတိုင်းပိပိတာရာမင်းကြီးရဲ့လက်အောက်ခံခါနုမတဆိုတဲ့ပုံနာရွာကြီးတရွာရှိတယ်။ပြမနာရဲ့ကြီးဆိုတဲ့ အဲ့ဒီခန္ဓုမတဆိုတဲ့ရွာကြီးဟာအမဏမစီကားတယ်အမဏမစီကားပြီးတော့ပြပြဆုံတဲ့ရွာကြီးတရွာပဲအဲ့ဒီရွာကြီးကိုကုတ္တဒန္တဆိုတဲ့ပုံနာကြီးကိုရွာစားအဖြစ်ဘုရင်ကြီးကချီးမြှင့်ပေးတာဗြဟ္မထေရလို့ခေါ်တယ်မ
ပြမသိန်းတော့ဘူးအပီးချင်းမြောက်ပြီးတော့ပေးထားအခွန်ပနာစားပြီးတော့ကောက်စားပြီးမင်းဆိုရစားခဲ့တော့အုတ်ချုပ်ပြီးနေထိုင်နိုင်တဲ့နေရာတစ်ခုဖြစ်ဖန်တီးပေးလိုက်ဘုရင်ကတော်မျိုးခံပေးထားတာပေါ့ရွာစားခံလိုက်တာအဲ့ဒီခနုမတရွာကိုမြတ်စွာဘုရားဟာမဂ္ဂရတိုင်းဒေသကြီးလှည်လှည်ရင်းခနုမတရွာပဲကိုရောက်သွားပြီ ရှောင်းနိဗ္ဗာန်မှာရှိတဲ့အမ္ပလတိကာဆိုတဲ့တည့်ရဲ့ဥယျာဉ်ကြီးထဲမှာခိတခဏနောက်ပါယဟန်900နဲ့ရှောင်းရှိပြီးတော့နေထိုင်တာအဲ့ဒါလိုနေထိုင်တော့မြတ်စွာဘုရားလာတယ်ဆိုကြတဲ့ကမြတ်စွာဘုရားရဲ့ဒီဂုံတရင်ဟာအမှန်တမ်းအချီးမားတယ်ဘယ်နေရောက်ရောက်မြတ်စွာဘုရားရဲ့ဂုံတရင်ကြောင့် ตั้วหยอดပြီးတော့ဖူးတွေ့ခြင်းတဲ့ပုံကိုယ်တွေများကြီးဖះကိုကြီးညိုတဲ့ပုံကိုယ်ပဲဖြစ်စေမကြီးညိုတဲ့ပုံကိုယ်ပဲဖြစ်စေဘုရားဘာသာဟုတ်သည်ဖြစ်စေမဟုတ်သည်ဖြစ်စေမြတ်စွာဘုရားလာတဲ့ဆိုလို့ရှင်တွေ့ခြင်းညာဖူးခြင်းညာဒါကြောင့်ခါနုမတရွာကလူတွေဟာဂရုလိုက်ဖွေးဖွေးလှုပ်ရွာထဲကနေထွက်ပြီးတော့ ဖရာတရင်တော့နဲ့ဒီအမလတိကာဆိုတဲ့တည့်ရဲ့ဥညီကိုသွားနေတာနေလေချိန်ကြီးမှာလူတွေဟာဖွေးဖွေးလှုပ်သွားနေကြတော့ရွာစားကြီးကူတတ်တန်တာကနေလေမှာခိတခဏမိတ်မိတ်ပြီးတော့အိတ်ဆက်ပြီးလင်ငင်းခံတဲ့နေရာကနေပြီးတော့လူတွေသွားတာကိုလှမ်းမြင်တော့ဘယ်သွားကြတာလဲလို့မေးတယ်မေးတော့မှခေါရမဗုဒ္ဓဆိုတာ ခီးသွားရင်နဲ့ခါနုမတရွာကိုရောက်လာတယ်အမလတိကဥယျာဉ်ထဲမှာယဟန်900နဲ့အဲ့ဒီမှာခိတ္တနားနေတယ်အဲ့ဒီယဟန်ကတော်မှာတွေးဖို့သွားကြတယ်လို့ဆိုဟာဒီလိုဆိုငါလဲသွားအောင်ပါပဲသတင်းကြီးတယ်လေမြတ်စွာဘုရားသတင်းကြီးတယ်အဲ့သူလဲသွားအောင်မယ်ဆိုပြီးတော့ဆုံးဖြတ်လိုက်ပြီးတော့သွားဖို့ရအတွက်ရင်းနေပါလေပြင်ဆင်ခိုင်းတယ် အဲ့ဒီအချိန်မှာအနေနဲ့အရရကဗြဟ္မဏတွေကသူဘာလုပ်ထားတယ်လဲဆိုရင်ဒီခါနုမတရွာကိုဗြဟ္မဏဧည့်သည်တွေမြောင်များစွာရောက်ရှိနေကြတယ်။ဘာအတွက်ရောက်ရှိနေကြတာတော့ဆိုကုတတန္တာဆိုတဲ့ဒီရွာစားပုံနာကြီးကသိချမ်းတာတယ်။အလွန်ချမ်းတာတယ်။အလွန်ချမ်းတာတော့သူဒီဘဝမှာတော့စီစဉ်ဥစ္စာတွေနဲ့ပြည့်စုံတယ်။ တမလွန်ဘဝကောင်းမှုဖြစ်စိန်သောငါရစ်ပူဇော်ပွဲကြီးကိုပြုလုပ်မယ်သူတို့ဗြဟ္မဏတွေရဲ့အယူဆအရသာတတ်တဲ့ရစ်ပုံစခရီဖိုင်းလုပ်မှာပေါ့အဲ့စခရီဖိုင်းလုပ်မဲ့အထဲမှာရစ်တလင်းရစ်တလင်းကြီးတစ်ခုဖန်တီးပြီးတော့ကွင်းမြင့်ကြီးတစ်ခုဖန်တီးပြီးအဲ့ဒီမှာရစ်တိုင်နေစိုက်တာရစ်တိုင်ဆိုဒီမှာသားကောင်တွေကိုချီနောင်ထားပြီးအဲ့ဒီမှာတတ်မှာ လေချောင်းသွေးနဲ့ရစ်ပလင်မှာဆေးကြောပြီးတော့နတ်တွေကိုပူဆော်တဲ့နော်စခရီဖိုင်လုပ်တဲ့ခေါ်တာပေါ့အဲ့ဒီခေတ်ကတာမန်ပုဂ္ဂိုလ်တွေမလုံနိုင်ဘူးအလွန်ချမ်းသာမှလုံနိုင်တယ်သူကအဲ့တော့ဒီရစ်ပွဲကြီးလှုပ်ဖို့ရသူကအစီအစဉ်လှုပ်ထားတော့ရစ်ပွဲကိုဝင်ရောက်ပြီးတော့စားတောက်ချင်တဲ့အနေနဲ့ရရကပုံသားတွေဟာအဲ့ဒီရောက်နေကြတယ်ရစ်တိုင်တွေမှာ နွားလာဥဒပနွားကြီးတွေနွားကြီးတွေချောပေးဆိုတဲ့နွားကြီးတွေအကောင်ခွန်900ရှစ်တိုင်တွေမှာခြိထားပြီတတ်မဲ့အကောင်လုံးเนาะလဲချောင်းသွေးနဲ့တတ်ပြီးတော့အမဲသားကျွေးမယ်ပေါ့စခရီဖိုင်းလုပ်တယ်ဆိုတော့သူကအကောင်900ဆိတ်ကအကောင်900နွားငယ်ကအကောင်900နွားမငယ်လေးတွေအကောင်900900ဒါကစည်ရင်ထုတ်ပြန်တာဒီလောက်ပဲ အမျိုးသားမျိုးလူတွေသုံးနာမှန်တယ်များအကုန်လုံးပဲတားကောင်တွေကလည်းတတ်တာ900လှူမဲ့တမ်းမဲ့ပစ္စည်းတွေပေးမဲ့ကမ်းမဲ့အရာတွေကလည်း900စီ900စီပဲတတ်တာတတိကရစ်လို့ခေါ်တယ်အင်မတန်ချမ်းသာတဲ့ပုဂ္ဂိုလ်တွေမှလုံနိုင်တဲ့အရာပေါ့သိကြီးမားတဲ့ရစ်ပွဲကြီးအဲ့ဒီရစ်ပွဲကြီးပြင်ဆင်နေတဲ့အချိန်မြတ်စွာဘုရားရောက်လာတာဖြစ်လို့သူလည်းသွားမယ်လို့လည်းဆုံးဖြတ်လိုက်ရော
ชิปเวกูน้วยเมนโลสุบีลาเรปองนาเรียกังกว่าเดมมาตัววันเนี่ยไว้ตาจ้ามาตัววันเนี่ยยศวิยาสีตัวลุสิบยองตัวมันตัวเจ้าจ่าเลยสิบยองตัวเมื่อสิบเวมาสายมาตัววันมาโหดอู้ถ้าจะมุมาตัวสีจริงจังบุอาเจ้าหนี้มีไม่เปล่าเลยลุสระมีเอาเปลี่ยนใจเด็ดเลย เอริกูดาดานาวไว้ไม่เอาจ่าเลยอาชวาซาจิกาเมื่อวานเดมูชวาซาจิกาคงตรินจีระยังก็รู้มาเล่าคงตรินจีระมาผู้เอเกย์วิชวาซาจิกาตัวจุ้ยเมื่อสุนชวาซาจิกาคงตรินนี่คงได้ข่าวเรื่องจ้ามาบ่ยังก็รู้มากับชวาซาจิกูลาจุ้ยยามาตุกัตตัวมันจุ้ยเนี่ยหัวลาจุ้ยยามาดิลูจอมปิ้งจ่าเลยบ่เนาะ มิวมิวจอมยาเลยค่ะน้าสงมากูได้แล้วนะข้านุ่มได้ยัวซาจิกาเอ้ไม่รู้จอมยาเองงานเลยจอมยาอุ้มเองน้าสงดูจอมยาได้ก็รู้ยัสวบยาเองคงยืดอยู่ทุบพบยาวไปแล้วยังก็รู้มาหางายว่างานเนี่ยเรียกเราหรอง่าเอเดพี่เนี่ยบีเลยเอเดสุระเอเชียงาตัวตัวยาสมัยเบอร์ฮะตุน้าสงสมชาเลยด้ะ เอเดสุยงาเอวบิวมาเลยตามมันบุกมาบูเลยงาโกมิวซาคันได้เลยแม้กระทั่งไปยังเบมิดาราจิโกรายงาตลีดซาเบมิดารามีโกเกเรยังกอร์มาพิเศษโฮก็ตลาดได้กาดีได้งาก็ตลาดเมียงีก็โกเกเรดีกอร์มาบูดาพิเศษเอเรลู พี่ยังไม่เนี่ยดาวเลี้ยท่าเลยอากูงานเนี่ยเรงงานเย็นเนี่ยไปเรียกเราล่ะลูกศิษย์งานมาวุฒิอาชีพเลยเอเดกูงานเอวบิวกูงานมาวุฒิอาชีพเลยดาลูมุยเอียตุ้ยเลยนะเอร่าจะว่างานไปตัวตุ้ยเด่นเนี่ยสมเชื่อพี่รอตุ้ยตัวเลยเอร่าวันกลางวันเดือนลุยเลยมันกลางวันดอกบุบ พี่อาศัยเอาเด็กข้าจ้ารู้ว่าเห็นเจเจไปยศวิญญาณอยู่อยู่ที่ปีปีเด็กข้ามาตู้ป้าพี่เอารู้สิตู้ยิบไว้ยิบเป็นเส้นทาราพี่นี่รู้ว่ายศวิญญาณเนี่ยยิบไว้จังตู้ไม่เช่นอะไรเลยไม่เช่นยศวิญญาณฮะเห็นยาตั้มราสุดเลยพี่สาวเนี่ยยิบไว้ยิบจัง เส้นลายหอบยนต์ในเนี่ยเป็นยาสีเดียสุดละคงตื่นชีเร็วเอร่าจะมุเส้นกรมาหยิบไว้เลยเจ้าเนี่ยปัตเตบีโร่เอ็มดามาบอกดูได้จวบวาร์เรปุกุลูจับบุบาร์เรจันโอกาเลเวหยิบไว้ปุหยิบไว้ยี่เส้นเว็บวยาเป็นเส้นเนี่ยบาร์เรหยิบผู้สาวจิมาร์เอร่าจะมุลูหยิบไว้เลยเจ้ามุทวีโร่ตีเช่นลูเส้นยาฮอซามา เสียบยาทำมาเสียบไว้เจ้าเนี่ยปฏิบิเมร์เอเรลูตุยิปุโสมาเนี่ยปฏิบิเมร์เองข้าจารอยศวิยาก็เอ็ดิลูสโลชินเลี้ยบยาวอะไรบ่เสียบไว้เจ้าเบี้ยวเมย์สูบีรอยศวิยาอ่ะที่เจ้าง่ะพี่มินเดียเนี่ยมินเดียเย่จัมเบย์โปรให้ปงนารุเย่สุนุยกันเลี้ยวซาชีบีรอยศวิยาเบี้ยว อาเบี้ยวเมย์เลยชื่อว่ามหาวิสิตาสุพิญญีชีเอริพิญญีก็ตุมันเนี่ยแตงปีตุโอชูเดนเนจิอะไรมันจะมาเจอเลยเอริลูเจ็บยังบีซีเซนอุซาริอะไรมันจะมาเจอว่าชันนั่นแต่นี่เราเซนซาร์เลยลูกว่าลูซีเซนนี่งาคันซายาลาบีบีโซเนบีแต่มันเราบอกว่าก้าวอยู่ยามเอ อันลูกดังกูต้องก้าวมือง่าลงเวดามะน้ำบัวด้วยง่าผู้เยี่ยสิจูสิมาลูกสระด้วยเรื่อยที่ว่าเบี้ยส่งบีเอ็นน้ำบัวสระด้วยเซนซาลาทัจจานะพอเอเรื่องเซนซาลาบีโรน้ำบัวกังซายุติงอาบาลูกเห็นก้าวเลยสิบผู้ส่งเห็นก้าวเลยเซนซาบีโรพร้อมให้ปงนายในใจเมเนสิบผู้ส่งจะเนี่ย
ကောင်းကျိုးချမ်းသာတွေရဖို့အတွက်ရေပွဲကြီးကိုခံတခန့်တနာရှိသမျှပစ္စည်းဥစ္စာတွေနဲ့သူဆင်နွှဲခြင်းနဲ့ပေါ့အဲ့ဒီခေတ်ကခေတ်စားတာလေအဲ့ဒါတွေပဲခေတ်စားတော့အလှူဒါနလုပ်တယ်ဆိုလို့ရှိရင်တားကောင်းတွေတတ်ပြီးတော့ရေပူစောတာကလွယ်ပြီတခြားအသိမလုပ်တတ်ကြဘူးသူခေတ်ကအဲ့ဒီဟာမျိုးနဲ့ကြီးစိုးနေတာအဲ့ဒါလို့ဘုရင်ကြီးကပရောဟိတ်ပုံနာကြီးကိုခေါ်ပြီးတော့ မဟာဝိဇိတာဘုရင်ကတိုင်ပင်လိုက်တဲ့အခါမှာပရောဟိတ်ဘုံသားကြီးကဘာကြံပေးတော့ဘာပြောလဲဆိုတော့ရှင်မင်းကြီးတဲ့ဟုတ်ပါပြီတဲ့တိုင်ပြည်မှာအလှူကြီးပေးခြင်းနဲ့ရပွဲကြီးကျင်းပခြင်းနဲ့ဆိုတာကောင်းပါတယ်တဲ့ဒါပေမဲ့ရှင်မင်းကြီးရဲ့နိုင်ငံမှာတဲ့ဆူညောင်ခလုတ်တွေရှိနေသေးတယ်တိုင်ပြည်မှာပုံကန်ထကြွနေတဲ့ တပုန်နေရှိတယ်။ဓမြနေရှိတယ်။တခိုးနေရှိတယ်။တိုင်းပြည်ကနေရီသားတွေမှာမအေးချမ်းဘူးတဲ့။အဲ့ဒီမအေးချမ်းတာတွေကိုအေးချမ်းအောင်မလုပ်ဖဲနဲ့တတိုင်းလုံးတပြည်လုံးအလှူကြီးပေးမယ်ဆိုရင်အနှောက်အယှက်တွေအများကြီးဖြစ်လာနိုင်တယ်။လှူတဲ့တန်းတဲ့အခါမှာစိတ်အနှောက်အယှက်ဖြစ်เสียရတွေပေါ်လာလိမ့်မယ်တဲ့။အဲ့ဒီကြရင်ကိုလှူရတဲ့အလှူဒါနအကျိုးနည်းလိမ့်မယ်။ အလူလူကျင်တပတတိုင်းလုံးတပြည်လုံးအိုးကြက်ကြက်ရစ်ပွဲကြီးကျင်းပခြင်းနဲ့ဆိုရင်တိုင်းပြည်မှာဖြစ်ပေါ်နေတဲ့ဆူညောင်ခလုတ်တွေကိုအရင်ရှင်းမအောင်ပရောဟိတ်ပုံနာရကြံပေးအေးအရင်ရှင်းမအောင်ဆိုတော့ရှင်မင်းကြီးကခေါင်းထဲမှာထဲခေါင်းထဲလိုက်မယ်အေးသဘုံတကန်နေအကုန်ဖမ်းပြီးတော့တတ်ထိုက်တဲ့ခေါင်းတွေတတ်မယ်ထောင်ထဲထဲတဲ့ခေါင်းတွေထဲမယ် တိုင်းပြည်ကနေနေနေပြစ်မဲ့ကောင်းနေနေမယ်အဲ့ဒီနီးနဲ့သဘုံနေရှင်းသွားအောင်တခိုးဓမြတွေရှင်းသွားအောင်ရှင်မင်းကြီးလုတ်မယ်လို့စိတ်ကူးမိကောင်းစိတ်ကူးမိလိုက်မယ်တဲ့အဲ့ဒါလို့လုတ်လို့မရဘူးတဲ့ပညာရှိမှချေရရှင်မင်းကြီးဖန်စီတပ်ဖြတ်ထောင်ချထားလို့ကြံတဲ့ပုဂ္ဂိုလ်တွေကပြန်လုတ်အောင်မှာပဲဘယ်တော့မှသဘုံဆိုတာကဲမှာမဟုတ်ဘူးတဲ့ဒီနီးနဲ့ တိုင်းပြည်မှာသဘုံနေကင်းအောင်လုပ်တာဒီနီးနဲ့ကလုပ်လို့မရဘူးတဲ့နှစ်ပေါင်းဘယ်လောက်ဖဲကြာကြာတိုင်းပြည်မှာသဘုံတကန်နေရှိနေအောင်မှာပဲတဲ့ဒီနီးနဲ့လုပ်လို့ရှင်ဘာဖြစ်လို့တော့ဆိုရင်နှဲကမကျင်တတ်မှုတွေနဲ့သွားနေတာနော်ရှင်နှဲကမကျင်တတ်မှုတွေပြောင်းအောင်လုပ်မပေးပဲနဲ့ဖန်စီတပ်ဖြတ်ယုံနဲ့ဒီရန်ဟာအေးတော်မှာမဟုတ်ဘူးအေးချို့တော့ထင်ကောင်းထင်လိုက်ပဲကျူပင်ခုတ်ကျ
ပြန်ထလာအောင်ပါပဲပြန်ထလာအောင်ပါအဲ့ဒါကြောင့်ဒီနီးနဲ့သဘုံတကံနေကိုရှင်းမယ်လို့စိတ်မကူးပါနဲ့တဲ့ဖြစ်နိုင်တဲ့နေတုံးရကိုတင်ပြပါမယ်ပရောဟိတ်ဘုံသားကြီးအကြံပေးနေတံဝိဒါနဆိုတဲ့စကလုံးကိုသူသုံးတာခုခေတ်နဲ့ပြန်မယ်ဆိုရင် တိုင်းပြည်မှာသဘုံထားနေတဲ့ပုဂ္ဂိုလ်တွေထဲမှာသုံးမျိုးသုံးစားရှိနိုင်တယ်မွေမြူရေးလှုပ်ချင်တဲ့ပုဂ္ဂိုလ်တွေရှိမယ်အယောင်းဝယ်လှုပ်ချင်တဲ့ပုဂ္ဂိုလ်တွေရှိမယ်အမှုတန်းအရာတန်းလှုပ်ချင်တဲ့ပုဂ္ဂိုလ်တွေရှိလိမ့်မယ်အဲ့ဒီထဲမှာမွေမြူရေးလှုပ်ချင်တဲ့လဲထုံတဲ့နွားမွေးတဲ့စိုက်ပျိုးရေးလှုပ်ချင်တဲ့ဆိုတဲ့ပုဂ္ဂိုလ်တွေကိုတဲ့ မျိုးစေ့တွေအလုံးလောက်ချပေးပါအမတော်ကြီးငွေတွေထုတ်ပေးပါထုတ်ပေးပြီးတော့စိုက်ပျိုးရေးလှုပ်ဆောင်권ရအောင်ရှင်မင်းကြီးဖန်တီးပေးပါအဲ့ဒီနည်းနဲ့ဒီပုဂ္ဂိုလ်တွေကိုအလုပ်ပဲပျော်မွေ့တော့ဖန်တီးပေးလိုက်အယောင်းဝယ်ကုံယောင်းကုံဝယ်လှုပ်ချင်တဲ့ပုဂ္ဂိုလ်တွေအတွက်လည်းအရင်နှင်းငွေတွေထုတ်ပေးလိုက်ပါထုတ်ပေးလိုက်လို့ရှင်အရင်နှင်းနဲ့သူတို့ဟာလည်းအယောင်းဝယ်ဘက်မှာစိတ်
Tomo, Mimudan in it, them waging their solution. Titan ne Poguru, Amudan Yada, Yarudi, can't have be like bar. Lazari, be like bar, long loud, Lazari, be like bar.
ဟောအဲ့ဒီနီးနဲ့ဖြည့်ရှင်းလိုက်မယ်ဆိုရင်တိုင်းပြည်မှာသဘုံတကန်နေပျောက်ကင်းသွားနိုင်ပါတယ်လို့စီမံချက်၃ရပ်ကိုသူကတင်ပြတယ်တင်ပြတော့မဟာဝိဇိတာပြည်ကြီးကသဘောတူလိုက်တယ်တူပြီးတော့အဲ့ဒီစီမံချက်ပြောဟိပုံနာကြီးအကြံပေးတဲ့အတိုင်းစီမံချက်၃ရပ်နဲ့လောက်လိုက်တာတိတ်ကြဘူးတိုင်းပြည်ဟာငြိမ်းချမ်းသွားတယ်ဆူညောင်းကလေးတွေမရှိတော့ဘူးအကုန်လုံးအေးချမ်းသွားတယ် ပုံကန်းနေတဲ့ပုဂ္ဂိုလ်တွေဟာအကုန်လုံးအလင်းဝင်သွားကြတယ်။ဟုတ်။လောကန်စားတောင်းနေသည့်အတွက်ကြောင့်ဘုသူမှဒုက္ခမပေးဘူး။ကိုစည်းဝါးရေးကိုလုံးနေတော့တိုင်းပြည်ဟာခေမတ်တိတာဇနဗရာဇနဗုဒ္ဓဟာငြိမ်းချမ်းသွားတယ်။ငြိမ်းချမ်းသွားတယ်ဆိုတော့လူတွေကလည်းပဲပျော်ရွှင်ကြတယ်။ကလေးတွေနဲ့မိသားစုဟာတိုက်တိုက်ဝုန်းဝုန်းနဲ့အိမ်တွေကတောင်ပိတ်ဆရာမလိုလောက်အောင်တိုင်းပြည်မှာ လုံးကြုံစိတ်ချရတဲ့အနေအထားမျိုးရောက်ပြီးလူတွေဟာလည်းပျော်ပျော်ရွှင်ရွှင်နဲ့ကိုယ်အလုပ်လေးနဲ့ကိုယ်လုပ်ပြီးတော့ပျော်ရွှင်ငြိမ်းချမ်းစွာနေကြတဲ့အနေအထားမျိုးကိုရောက်သွားတယ်။အဲ့ဒီအကြံဉာဏ်တိုင်းလုံးလိုက်တာမကြခင်မဲ့သူကအောင်မြင်ပြီးတော့ဒီတိုင်းပြည်ဟာငြိမ်းချမ်းသွားတယ်။အဲ့ဒီတိုင်းပြည်ငြိမ်းချမ်းသွားတဲ့အခါကျတော့မှအလှူဒါနလှုပ်ဖို့ဘုရင်ကြီးကပြောတယ် ဆရာပရောဟိတ်အကြံပေးတဲ့အတိုင်းစီမံချက်၃ရက်နဲ့လုံးလိုက်တာတိုင်းပြည်ကြီးကငြိမ်းချမ်းသွားပြီငြိမ်းချမ်းသွားတော့ငါရစ်ပူဇော်ခြင်းကိုအလှူဒံပေးကမ်းခြင်းကိုလုပ်တော့မယ်လုပ်ချင်တယ်ဘာတွေလိုအပ်တယ်လဲလို့ပြောတော့အရှင်မင်းကြီးလှူတော့မယ်ဆိုလို့ရှိရင်တိုင်ပင်သင်းတဲ့ပုဂ္ဂိုလ်တွေကိုတိုင်ပင်ရမယ်တဲ့ ငါဘယင်မဲဆိုပြီးငါတကောကောပြီးလှုပ်လို့ရှိရင်ရှင်မင်းကြီးပေါ်မှာမကျေနပ်တဲ့လူတွေပေါ်လာလိမ့်မယ်ဒါမတန်သတိထားစရာကောင်းတဲ့အချက်တစ်ခုပဲเนาะတိုင်ပင်ခြင်းအဖြစ်အလုံးဟာရှင်မင်းကြီးလှုပ်တဲ့လှုပ်တွေကိုဝိုင်းပြီးတော့ထောက်ခံလာမှာကန့်ကွက်မဲ့ပုဂ္ဂိုလ်ရှိမှာမဟုတ်ဘူးအဲ့တော့လူဆိုတာကိုယ်ကိုအရာတင်ပြီးတော့ခေါ်တိုင်ပင်လိုက်တာနဲ့တပြိုင်နက်စိတ်ဓာတ်ကပျော့ပြ
ก็ต้องเปียวบ่ไม่อยากรู้สึกไสกั่วมาเว้ยเตชะเลยเนาะเออสนิมมองนั้นเนี่ยก็เลยกุโลชินน่ะไม่ลงเลยลงတော့มั้ยส่วนไตเมไตเมปี้ได้ไอ้คาจะเราด่าลงชินเนี่ยด่าลงชินเนี่ยตัวเนี่ยดูไตเมหญีนั้นปี้แล้วลงตาทวีฤาย่องด่าชื่อรู้สึกเนี่ยไตเมปี้แล้วลงอ่ะอะคู่มาวิสิตาบิยญีโหเผมนะปรหิตปุญญาจีก็ ตัวเองตัวตุ่นยิ่งเจ็ดกูอยู่ว่ามันเลยลูกสาวตัวเองเล่าคำพยานในชีวิตพยานก็อากูเหรอเนี่ยอนุยันต์ขัดยาลูกคอเลยที่ยันนั่นยันนี่บอกเลยยามาพยานในเลือดถุงก็ส่วนมิวซาร์ที่บอกที่นั่งก็ ฮันดาวรีเป็นยังเอาไม่หนีเอาโซนี่แหละใช่ไหมโอ้ปีรู้เอ็งวารู้ชั้นยี่ชั้นเนี่ยก็ที่ตาดีก็มิสุยาซาดีรู้แต่ยังปีเอชีเด็กก็กำลังเส้นขอบีรู้กุศลเนี่ยกูไว้ใจจ้าเลยยามาทำไมกูติดจับพัชจีพัชจีเด็กก็มาเป็นยังเอาเป็นยังเอาโน้อโน้ยทารู้จันเสตารู้ลาวพยารู้สุรา แต่ในงานเล่ามาแล้วเขาเป็นยังไงก็ใช่ผิวสารีสิเอร่าดีเนี่ยแต่ไม่เป็นเราเล่าจ้าก่อนอะคุณเลเวลูดามเป็นยังไงสโลชินแล้วเขาผิวสารีแต่ไม่ไล่บ่าวเนี่ยตัวสิ่งก็ทวัดตุนีเจ้ากูยังอยู่ไล่บ่าวเอร่าอยู่กันมาหรอแล้วเขาเป็นยังไงสิ่งก็ผิวสารีสิ่งก็ทวัดตุนีเจ้ากูอยู่กันไหม นับวิโรพิมานะตั้งไว้ในเรื่องมาอันนั้นฉันน่าเรตที่จีริสิพิมานะมหาตาลาลูกคอยนิสิตตัวนั้นออกมาเว้ยเนาะนิสิตตัวนี้เรื่องวิวเต้นเนี่ยชีวิตเราตัวนั้นอะไรเราที่เอานิสิตตัวนี้สิ่งกูอะเจ้าขมันลีลีจีมาเรพิมานะมหาตาลาจีริได้ไม่มาเร
ตรุเยขึ้นอยู่เจ็กโกเลยอยู่ไล่บาตบอตุญีเจ็กโกอยู่บาเนาะไตนุปี้ตาเรอคอนดุเตเป้ปิ๊ดเปญโกอคอนดุเสร็จเดอคอนดุโกปวาสีอองลุเตไซบิโอเยรีลุเตกงตวยเยรีลุเตสุเรไตปี้มาอคอนดุปวาสีอองลุเป้နိုင်เนปกโกรีโกเลยไตเมนไล่บาอองตบอตุญีเจ็กอยู่บาอองซอ ไอ้นี่เลวเยตบอตุญีเจ็กโกอยู่ไคเนี่ยภิญญีก็เลยน้าถองเนี่ยตรุเยตบอตุญีเจ็กโกอยู่รออาลุงก็วอเหมี่ยววันตาဖြစ်တယ်လောက်ပါလောက်ပါဘီယင်းမင်းကြီးအလုံးတို့တဘောတူကြပါတယ်ဘီယင်းကပါပြောတိုင်မြင်တဲ့အခါမှာအိဆာမဟံဘောအချင်းတို့ဘောဆိုတဲ့စကားလုံးကသူကအလေးနဲ့ပြောတဲ့စကားလုံးဘယ်နေဆိုတာကြတော့သူကဝန်တန်းကို อย่าชื่อก็ขอได้สกาบะนี่พ้อสรแล้วตะลีตะซาขอได้สกาลงมั้ยดิสกาลงอ่ะเนาะไอ้นี่มาอะต้องนุ่งนี่ไม่ดูพญีนี่ก็ตู้เล่ออกขันมิ้นนี่โหตะลีตะซาขอล่ะมะนี่ก็เปียวแก่ตะลูสกายสีตูมิ้นก็ตู้วนนั้นนี่ตองมาเว้ยอกูลุขอล่ะเนาะอกูลุขอเอริลู ขอมุบมาเลยยินเจ็บเลยมาในตบอมิตรงอิสสามหันบอมหายัญญะยสิตุอลุเวจีหลุจินเนยิปเวจีโกสินเวจิบะจินเนอนุสานันตุเมบวนโตอะศีนุตบอดูจะบางาโกขึ้นปิจะบางาหลุจินเนยัมมัมมัตตะดิการัตตะหิตายะทุกขะยะ ไอ้หลุเว้ยจีอ่ะง่าด้วยหิตตุขะเนปองชีจาหิตตุขะผิดมาบ่าก้าวญูชันตะยะบ่ด้วยผิดละมาถ้าจังหมดดีหลุเว้ยจีชิปเว้ยจีโกจิ้มบะจินเนอารมณ์ตบอดูจาบ่าขึ้นปิจาบ่าจินัดจาบ่าสุดะขึ้นตองสกาโกเปียวดาเนาะขึ้นตองสกาบะยินจีโกไดก็ง่าอจีซงเมง่าอานาอจีซงเมสุบิ่ดเนาไล่บะยินนี่โตอมัตติโตเจมนะ ตะเทศะจวยฤดูไอ้หลุไต้ตุปิตาฤดูไม่ไต่เมนแม้เนี่ยตูไม่หลุบผู้ไอ้หล่าไต่เมนไล่ตาไต่เมนไล่ได้ไอ้ขาจ้ะรอตูรู้ก็บ่าเปล่าจ้ะยัสสะตันบวรราชาญญะญญะก็ล้อมหาราชาลุบบ่าลุบบ่าบะยินมิ่แม่บะยินมิ่แม่จนอမျိုးรู้เลยวายวนพี่รอป่าบ่แม้สอหอผิดล่ะจ้ะเนาะลุบบ่าตบอดุบ่าได้อะลุ ไว้ทอกกันจ้ะอ๋อดีเบ็ดก็ลုံๆล้อๆผิดตัวเออมหาวิสิทธะบะยินนี้สรตัมมาอณีธรรมบ่ตู้มาอยีชิ้นนี่บาดิชื่อเนาะตู้มาชื่อได้อยีชิ้นนี่ฤทธิ์ทุบจ๋าบ่าเนาะสรตู้หาမျိုးโยตัดเนี่ยมีบากะมวยล่ะမျိုးโยเนี่ยปัดเสร็จพี่แล้วอเป็ดตะซงเตียမျိုးโยเนี่ยปิ่เป่คันหาดาမျိုးไม่ใช่ ရှိတော့ငါအဲ့ဒါအမတန်မှအရေးကြီးတာဥပ္ပတောသုစာတော်တယ်အမေဘက်ကမျိုးယိုးရလဲစစ်မှန်ရမယ်အဖေဘက်ကမျိုးယိုးရလဲစစ်မှန်ရမယ်အတံဖိန်နဆိုတာမယောဘူးမရှက်ဘူးမျိုးယိုးတတ်နေအဲ့ဒီမျိုးယိုးပေါ်မှာတန်မိုးထားကြတယ်လူမာအမျိုးအကျက်မှာအယိုးဆိုတာပြောကြတယ်မဟုတ်လားအဲ့ဒီမျိုးယိုးတတ်မျိုးယိုးတတ်ဒီပြင်ကြီးက ဆွေးခွန်90မျိုး90လိုက်ကြည့်လိုက်လို့ရှင်တကယ်ကိုအထက်တန်းကြတဲ့မျိုးရိုးကနေမွေးဖွားလာတာဖြစ်တယ်ပေါ့ဒါလည်းပဲလေးစားတိုက်တဲ့အရေးချင်းတစ်ခုပဲနောက်တစ်ခုကတော့ဘာတော့ရုပ်အမတန်မှချောတယ်တင်းအောင်တင်းနေရှိတယ်ဘုရင်ကြီးကအယုတ်ဆိုးအကြီးတန်နေမယ်ဆိုလို့ရှင်လဲကောင်းမှာမဟုတ်ဘူးလေရုပ်ချောလှပခြင်းဟာလည်းပဲတင်းအောင်တင်းနေရှိခြင်းဟာလည်းပဲချီးမွမ်းမွေတစ်ခုပဲဖြစ်တယ်ပေါ့
Lunga, Osa, Bore, Chanare, Jeware, Eri Chana, Jewaje, Hale, Yichi, Sere, Luzagav, Lua, Nam Tamu, Chana, Manatana, Da Loga, the Bahawabe, Besan Chanare, Lu, the Combiore, Sera, Segombiole, Yajmaya, Besan Shima, Guta, Chana, Jewamu, Haleve, Omye Mood, Yichi, the Hadaku. Namalijaro, Pien Sura, D.
ตะเอ็นอาชิยะเบี้ยนี่พี่รอเลซาละอ๋อสิเอ็นอาแลตู่มาชื่อเด้ดากะอฉินนี่ฤดูพอป่ะพญีเนี่ยอฉินนี่เลียไข่มาได้อฉินนี่อ๋อตู่เนี่ยอีฉินเนี่ยบาฤดงซอตัดโธฐานะปฏิกังไกจูยงจีเด้กุตุกังมุปอมาเสวนซาเด้ฐานะปฏิ ทานะเยอศีลဖြစ်တယ်အလှူရှင်အရှင်ဆိုတဲ့နေရာမှာရှင်းပြတယ်ทานะทานะทาตะတဲ့ทานะตหายะทานะปฏิဆိုပြီးတော့စကလုံးလေးတွေကိုလှူတော့လှူကြတာပဲလှူတော့လှူကြတယ်တချို့ဟာကိုကကောင်းတာစားပြီသူများကိုမကောင်းတာလှူလို့ရှင်ทานะทาตะလို့ခေါ်တယ်တဏှာရဲ့ခြေချုံဖြစ် ကိုကတော့အကောင်ရွေးယူထားလိုက်ပြီးတော့သူများကိုအညံ့ပေးလို့ရှင်ဒါနာဒါသတဲ့เนาะအောက်တန်းကြတဲ့ဌာနတစ်ခုဖြစ်တယ်အေးကိုလဲကောင်းတာစားတယ်သူလဲကောင်းတာစားတယ်ကြတော့ဌာနသဟာယရမိတ်ဆွေအစင်တန်းတူထားအေးကိုကတော့ညံ့နာကိုသုံးပြီးတော့အလူကံပုဂ္ဂိုလ်အကောင်းလူမှဒါနာပတိဆိုတာဖြစ်တယ်အရှင်သခင် လူတဲ့ပုံမှာစိတ်ဓာတ်ကိုကအရှင်သခင်ဖြစ်နေတယ်လို့ဒီလိုပြောတာเนาะဒီပြင်ကြီးကတာမန်ပုဂ္ဂိုလ်မဟုတ်ဘူးတဲ့ဒါနာပတိသူကအကောင်းတွေကြီးစားပြီးဂျန်တဲ့လူတွေအညံ့လူတာမဟုတ်ဘူးတဲ့သူ့တဲ့ကောင်းတာတွေကိုသူသုံးနဲ့ပစ္စည်းတွေတဲ့ကောင်းတာကိုအလှူခံတွေကိုလှူတာလို့ဆိုလို့အဲ့ဒါကိုဒါနာပတိလို့ခေါ်တယ်ဒီလိုခွဲတယ်စာပေကျမ်းက နောက်နံပါတ်6အရေးချင်းကတော့ဘာတော့ဆိုဘောဓုတ္တရှိတယ်သူကတမန်မဟုတ်ဘူးဘောဓုတ္တရှိတယ်လောကမှာတည်တည်တည်လိုက်တဲ့အကြောင်းအရာတွေနဲ့ပတ်သက်ပြီးတော့ဘောဓုတ္တရှိတယ်ဘောဓုတ္တရှိမှလူစရာစဉ်းစားနိုင်တာပဲဆုံးစဉ်းစားတတ်နောက်တစ်ခုကဘသူကပြောလာတဲ့စကားရဲ့အနေတိတ်ပဲကိုခွဲခြားဝေဖန်နိုင်စွမ်းရှိတယ် တချို့ကပြောတဲ့စကားကိုအကောင်းလားအဆိုးလားတောင်မခွဲနိုင်ဘူးအတိတ်ပဲကိုနားမလဲဘူးဩအရေးချင်းတစ်ခုကတော့ပြောဆိုလာတဲ့စကားရဲ့အတိတ်ပဲသူ့ဘာရွယ်ပြောတယ်ဆိုတာကိုချက်ချင်းသိနိုင်တယ်နံပါတ်9ကနံပါတ်10ကြတော့ထက်မြက်တဲ့ပညာရှိတယ်အရာရာကိုစဉ်းကျင်သုံးသပ်နိုင်တဲ့အသိပညာတတ်ပညာတွေရှိတယ်ဩမဟာဝိဇိတပယဉ္ကြီးဟာ အလူတန်းလူပြီဆိုတဲ့အခါမှာသူ့ရဲ့အရေးချင်းတွေကဒီလိုရှိနေသေးတဲ့အတွက်ကြောင့်အားလုံးကဂျင်နာလက္ခဏာတယ်လို့သူဆိုတာပေါ့နော်ဂျင်နာလက္ခဏာတယ်အေးဒီပြင်းကြီးလူတာဟာတကယ်ထူးခြားတာပဲဘာဖြစ်လို့တော့ဆိုသူကိုယ်တိုင်းကိုယ်ကမျိုးရိုးလဲတန့်နေရုပ်ကလည်းပဲချောတယ်ပစ္စည်းဥစ္စာကလည်းပေါတယ်အဲ့ဒါလိုမဟုတ်ဘူးဆိုလို့ရှင်အေးသူ့အလုံးကဘလောက်ဖြစ်မှလို့နော်ဆင်းရဲတဲ့ပုဂ္
เจตมีรสังสารธรรมเจตมีรสังสารธรรมลุวีสรุษิกุมมาเวลิเตจาลุเรตันเนี่ยสรุปว่าตุ๊ยาเปรตเปรตเนี่ยสรุปว่ากุปิสิกุมมาเตจาละเลยเอ้อนโกเรสังสารธรรมตะคะระกาลุยินตันยิงกะนี่พี่รองะหาริรอกุมมาวีสรุปว่าทีนี้สึกกั่วตัวราမျိုးဖြစ်တတ်တယ်တဲ့အဲ့ဒါလို့မဖြစ်ရအောင်จุติมีรสังสารธรรมเนาะဝိปฏิตาระလို့ခေါ်တယ်စိတ်ထဲမှာစိတ်မကောင်းသွားတာဖြစ်သွားတာမျိုးမဖြစ်ရအောင် สิทธิ์แท้มาสิทธิ์ไม่ก้องตัวราผิดตัวราမျိုးไม่ผิดหรอกมันหลุมีก็แลสร้างตาหลุมีဆိုလို့ရှင်ငါပစ္စည်းဥစ္စာတွေယော့သွားมาเตจาတယ်ယော့တာခံနိုင်ရင်လားပေါ့หลุနေစေချိန်မှာလဲပဲအေးကုန်มาပဲကုန်တာခံနိုင်ရင်လားหลุပြီးတဲ့နောက်မှာလဲကုန်သွားပြီကုန်တာတွေကိုခံနိုင်ရင်လားနှမျောနေသေးလားကိုယ့်ကိုယ်ဆင်ញင်စဉ်းစားကြည့်ပြီလှူလိုက်ရတာကိုပဲဝန်တာเสียကုန်သွားတာကိုပဲချိန်နှက်เสียကြီးတခု
ဖြစ်နေဘူးလိုအပ်တယ်လို့ဒီလိုဆိုတာဘီယန်ကြီးကိုကြွတင်ပြီးတော့နှလုံးမသားမရမှာဖြစ်နေလှူလိုက်ရင်တော့ကုန်သွားမှာတေးချတယ်ပေါ့အဲ့ဒါတွေကိုနောက်တစ်ခါတော့အရေးကြီးတယ်အလှလုပ်ပြီဆိုလို့ရှိရင်အရေးကြီးတဲ့အချက်ဆဲချက်ကိုသူပြောပြရှင်မင်းကြီးရဲ့အလှမန်းတဲ့ရှစ်ပွဲကြီးကိုတက်ရောက်လာမယ်လာရောက်ပြီးစားတော့ကြမယ် လူခံပုဂ္ဂိုလ်တွေပေါ့နော်အလူခံပုဂ္ဂိုလ်တွေဒီပွဲကိုလာရောက်ပြီးတော့အလူခံရမယ့်ပုဂ္ဂိုလ်တွေထဲမှာဟဲ့တဲ့သူများအသက်တတ်တဲ့လူလည်းပါမယ်သူရဲ့အသက်တတ်ခြင်းမှာရှောင်တဲ့လူလည်းပါမယ်သူများပစ္စည်းမတရားယူတဲ့လူလည်းပါမယ်မတရားယူခြင်းမှာရှောင်တဲ့လူလည်းပါမယ်ကာမကိစ္စမှာမာမာယွင်းယွင်းလှုပ်တတ်တဲ့ပုဂ္ဂိုလ်တွေလည်းပါမယ်ကာမကိစ္စမှာရှောင်ကျင်တဲ့ပုဂ္ဂိုလ်တွေလည်
ชอบมาเดบกุรีเลยปาลีเมมาเดียกองโชระเดบกุรีเลยลาลีเมกองโชมุไม่ใช่เดบกุรีเลยลาลีเนื้ออพยพจันทร์เดบกุรีเลยลาลีเมชูจูตาตาพยระเดบกุรีเลยลูกบ้านส่งลามาลีสุลูรากรอดูเสียไอ้ตมาเลยลาลีเมลูรอลูกของนี่เลยลาลีเมเอริโรเปลือกโลกเลยคุกิลูกแควปีโรไปดูยาระมาหมด แต่ชัวร์เราลูลูรักของเขาไปเดี๋ยวงั้นงั้นเราของเขาไปเดี๋ยวสิร่าก็มาในร้านเราดูของเขาเดี๋ยวสิร่าที่นั่นไม่เขาอยู่บีเราไปเดี๋ยวที่เราสูรานี่ดูมาเลยแต่ตอนนั้นเราไม่เบียดจะของเขาไปเดี๋ยวของเขาไปเดี๋ยวของเราไล่เขาบีเราไปทางนั้นเราที่เราเอาไม่เนาะเอ้อ อันลูกวัยยี่เจ็บมาเลยสะดุดีตาลูกยี่เจ็บมาเลยสวะลูกมีสงสารมาไหมอันนั้นลูกมีสงสารเลยข้ามาเมื่อก่อนเนี่ยปกติดูเสียดมาเลยลาซายเสียนาตราเดียพี่มามาหอบผู้เลยเอริจันลูกสิสิบยองตัวไหนเนี่ยบ่แต่จะว่าเป็นยังไงมาจากจะไม่ได้เสียไม่ได้ดูเสียดมาเลยลาลีเมดูเสียดมาเลยลาลีเม เสียไม่เงี้ยลูกโอ้เร่ดูเสียไอ้ตัวมารีกูด่าอายุมีปีรอลูกว่าเร่ดูเสียไอ้ตัวมารีกูแทบไม่เส้นหน้าบ้านเนี่ยไปดูลาลาวันตานายองโจซาบ้าเนาะถ้าไม่ได้มาเยี่ยชีเร่เช็ดดีกูเต็มปากเลยนะเนาะลูกบีสุดเร่เข้ามาวันตานจีนุมุชิองเอลูรอลูกของนี่ลาลาโก้เว่ใส่เทมันนั่งลงด้วยทามีรอลูกโอ้ลูกว่าเร่ที่เราลงเอร่าเนี่ยจีบีรอความยาวบ้าเนาะ ที่ลูกสุนับปอนะเอเรนลูที่มาวิสิตาเป็นยี่กูพร้อมให้ปูนาจิกะที่ลูกเล่าเอเรนลูเล่าได้ข้าจารอตัวนับไปมาพี่ปูนาในเนี่ยชัดดีกันเลยมีอาจีเป็นยี่กะมีอยู่กองเนี่ยสุดที่ด้วยจังมีอยู่เนี่ยปัตตาบีโรเลยเป็นลูเรศุระกะ ที่อัลลูเวตเดลล่าลูกสิอภิปโยนเนี่ยปกุศลบาลาระเดบเราเก่าเราเราเพื่อไทยผู้เบี้ยวสุดเลยลูกมีอาชีพดีเลยเนาะอภิปโยนเดบปกุศลเพราะเราไปยังไม่ยี่ยี่เช่นนี้สี่นี่รับเสด็จออกจากทำไมเสียอาภิญตุอภิปโยนเสียบาลคุ้มมั่งสิวมีอยู่เก่าเนี่ยมีอยู่มาเก่ามุสุดีเป็นยี่อัลลูดาลูดาบังกระทบไม่ยี่บาลลูกเบี้ยวมาเนาะ มีอยู่ว่าเป็นมีอยู่มาผู้เอาด้านซ้ายเดินล่ะคุมาดูว่าเป็นเล่าหนีรับบ้านเนี่ยเปลี่ยวมาลูสุราฮาลีเอเดลูรีอภิเปลี่ยวเสียทำไมเสียอาภิเษกเสียไม่ยิ่งมาไม่ใช่บ่าวเลยอารมณ์ฮะเสียไม่ยิ่งบ่มาจินนัสเสียพิมาบ้าลูสบิโรจันยันเป็นไรเด็กค่ะมหาวิจิตรเป็นยี่ห้อเนียนยันตายาเร่ตู้ใจเปลี่ยมาลูเวจิโอจีเจสิบเวจิโอ จิมบาลัยดาจิมบาลัยดาพอวัดเกวียนอยู่เนาะเอริตู้เป้มาเพดระวากูมาตับผู้เพดระวากูมาตับผู้ปุ๊กูมาเลยมาลูกมันเนี่ยสุดเด่นจากใครนำชิบุเร่เราจะเนื้อลูกเราจะเนื้อลูกเนี่ยเป็นยี่ลูกเป้มาอาลูกฮะฟรีดามะเนาะลาวิซาจาร์เร่ดาวจาร์เร่ลูกเดลูเรียเล่เปียวเปียวบาบาลูกจาร์เร่ที่ลูกเอริลู
ပြင်းကြီးရဲ့အလှူပွဲရစ်ပွဲကြီးဟာတပြင်းရစ်ပွဲတွေနဲ့မတူဘူးတခြားရစ်ပွဲတွေကြတော့တာကောင်းနေတတ်လို့အော်ကြဟေးကြနဲ့နော်ငိုကြယူကြနဲ့သူရဲ့ရဲ့တန်ရဲ့ရဲ့နဲ့ရစ်ပူစုံမှုတွေလှုပ်တာဆိုအလွန်ကြောက်စရာကောင်းတဲ့အလှူပွဲကြီးတွေအခုမှဝိဇိတာပြင်းကြီးလှူလိုက်တဲ့အလှူပွဲကြီးကတော့အေးအေးချမ်းချမ်းနဲ့ဘယ်တတဝါကိုမှမတတ်ဖဲနဲ့ အလုံးဟာပြောပြောရှင်းရှင်းနဲ့ဒီအလှူပွဲကြီးဟာပြေဆုံးသွားတယ်လို့ဆိုတော့မြတ်စွာဘုရားကမဟာဝိဇိတပြင်းကြီးရဲ့အလှူပွဲအကြောင်းကိုရှင်းပြလိုက်တာအဲ့ဒီထက်မဲ့ရစ်ပွဲအကြောင်းဆိုတာရစ်ပွဲဆိုတာဒီလိုအလှူမျိုးဖြစ်တဲ့နယ်လို့မြတ်စွာဘုရားဟောလိုက်တာဟောလိုက်တော့အလုံးတက်ရောက်ကြတဲ့ပရိသတ်ကဝန္တာကြတာကောင်းမြတ်တဲ့အလှူပွဲကြီးပဲတကယ်အေးချမ်းတဲ့အလှူပွဲကြီးပဲနဲ့ဆိုတော့
ตุเส้นซาနေတယ်သူများတွေကတာရုခေါ်ပြီးတော့ရသော်ဘုရားရဲ့စကားတော်ကိုအာရပါရရှစ်ပွဲကြီးရဲ့ဒီခုံတရင်ကိုထုတ်ဖော်ပြီးတော့အိုးကြက်ကြက်ပြောကြတဲ့အချိန်မှာကုတတနာကောင်းကုတ်ပြီးတော့စဉ်းစားနေတယ်အဲ့တော့ဘေးကသူ့ရဲ့မိတ်ဆွေပုံနာတွေကပြောကြတယ်ဘာဖြစ်လို့ဝမ်းမသာတာလဲဆိုတော့ငါဝမ်းမသာတာမဟုတ်ဘူးတဲ့ ຈະຫັງກໍມາປ્યો ພະຍາລောင်းຫາອ້າຍຕົງກະປັນຍາຊິອຫມັດຊິເບປັນຍາຊິປະໂຮໄຫປົ່ນນາຊິເບພຽງຍີ້ໂອອະລູຕັນຍິດປຸສໍຫມູ່ໂອເລົ່ດແດ່ຄາມາກ້ອງຍັດແດ່ຍິດຍະອຈານນີ້ໂອລ້ານຍ່ອນປັດຕາຊີລົງກະຕະແກ່ອະລູສໍລະອັນນາမျိုးຫຼູ້ວ່າຫນ້າປ້າຍຈາມາຕີຖ້ວນລະປີໂຕ້ກ້ອງນີ້ຕັດແດ່ຍິດດີໂອເລົ່ດລະຈາບໍ່ເອີ້ລີ້ລ້ານຍ້ອງບໍ່ຍောက်ອອງລ້ານຜ່ອງໄປແກ່ດາພະຍ
ปุญญาจีก็ชอบเดชิมยาเดอะคุโลยีปวยจีดิหาเดเอมดามะอลุเกษะดิอลนมยาพี่รออลุเกษะตะล่องบ่มยาเว้เนอโจจีเดตะชาเย็ดดิยอบ่ရှိบูล่ะตะชาอลุเว้ดิบ่ผิดไหนบูล่ะโลซอยัสสอบยาสิดาบ่เดดีเดอโจจีดิหาสิดิเดบ่แลซอยนิสสะฐานะโลซอเดอเมยดันอุมาเว้ซ้นลาวเนรุ เมียนสงเล่าเนรุอเมียนอลุตันนี่ลุเตรุโซเรหาดินิสสะทานะอนาถะไบตะเทจีรุโลซ้าอะเมตาวอะเมปุคคุริโหนิสินเนเมียตะนี่ตะทองตะทองตะตองตะตองกုံจะคันมีฉะปยุจ้วยมวยนี่เดนิสสะทานะเอริอลุตันนี่หาเอมดามะอโจจีจีเดอะคุเปียวเดเยปวยจีดิหลองเลอกုံจะไม่ศีวูปออโจละจีดิ ดาภิญญาเนี่ยอศีญญาอคุเปียวเนี่ยนิสสะฐานะเนี่ยลงงานไก่ตาตัตตาพี่တော့โหหลุနိုင်เนี่ยอหลุမျိုးก็ရှိသေးလားလို့ဆိုရှိတာပေါ့တဲ့ဘာလဲလို့ဆိုရင်အရာလေးပြဏာမသတင်းတောင်းကြတဲ့တန်ဃာတွေကိုရည်စူးပြီးတော့ចောင်းဆောက်လှူလိုက်တဲ့အဲ့ဒါဟာចောင်းဆိုတာတခါဆောက်ပြီးရင်နောက်ထပ်သိပ်ပြီးတော့လိုက်ဆရာမလို့လေထမင်းဟင်းနေရတော့နေတိုင်းချက်နေရမှာအဲ့တော့ဒါကခုနက အလှူတဲ့ပို့ပြီးတော့လဲအကျိုးကြီးတယ်တာဖြင့်ဘုရားចောင်းဆောင်ရတယ်ဆိုတာလဲအကုန်ကြတွေများပါတယ်ပေါ့ဒီတဲ့ကုန်ကြနဲပြီးတော့အကျိုးရှိတာများရှိသေးလားလို့ဆိုတော့ရှိတာပေါ့တဲ့ជីညိုတဲ့စိတ်နဲ့ဗုဒ္ဓံတရဏံဂိသ္ဆာမိဓမ္မံတရဏံဂိသ္ဆာမိသံဃံတရဏံဂိသ္ဆာမိဆိုတဲ့တရဏဂုံစောက်တာစောက်တီလိုက်တာဒီတဲ့ပို့ပြီးတော့အကျိုးရှိတာပေါ့တဲ့ဒါဖြင့်ဘုရားတရဏဂုံစောက်တီ
ชิปเวจีดิเดปูโจชูดิหลุดันนี่ปีดาดิเดปูโจบาเพลุโจชีดิหลุเปียวอ่ะน้องซอทานะเดตีละก็ญัดดิตีละเดตมะรีก็ญัดดิตมะรีเดปัญญาก็ญัดดิอี้ชิญเนี่ยก็ดิหลุกวาตัวดาหอถ้าจังหมดลุดิตระณะกงนุตีละโรสร้า
เสียเมียนตัวเลยตัมมันดานะเลยผู้เสียเมียนตัวเลยดีได้เป็นเดียวดานะสุดีมาเป็นแม่กับปิศิโกดาลูระแต่เรื่องในโครงงานเราโกอัตเตกูลูเรตบอมอยู่ยศวิยาโกมิมิบัวโกอันนั้นนับเช่นตัวเจ้าสีวิตาปริศากาเลยโกอัตเตกูส่งไปส่งไล่เดตบอมอยู่เช่นเดียวเนาะมาวันดีลาชาวจีนาดีละเอริดีละ เอ็มดามาเยี่ยมยัดเยี่ยนยัดตะคุเบ่ชิปุโซจินตะคุเบ่ที่รู้ยศสบยาฮอดที่เรื่องก้าวหน้าชีดีลาพยาสุรมยศสบยาพาฮอดที่เรื่องก้าวหน้าที่ชีดีลาบ่ก้าวส่งอัลลูวาพาเล่ที่เรื่องก้าวหน้าที่ก้าวแต่เรื่องก้าวหน้าที่อยู่เยลโลเมสุแต่เมื่อท่านเจนเซนตะคุเจนบีโรซายาอ้าทุก้าวเนี่ยเอริเรื่องก้าวหน้าจาระวิปัตนาเจนเซงกุเจน เอรีเรกาวนาจาราวิปัตนาเจนเซงโกเจนบีโรรัตเมรัตเตโพสุเรนาวโซมาอาตะเวคยะสุเรอวิญญาณตะคูยะอ๋อยะหันดาဖြစ်အောင်조사ခြင်းဟာဒါအကောင်းဆုံးပဲသူတဲ့ကောင်းတာတော့မရှိတော့ဘူးလို့ယသဗျာနိခုံးချုပ်ပြီးတော့ခေါ်လိုက်တာကုတ္တဒနာပုံနာကြီးဟာတခါလေဝမ်းမြောက်ဝမ်းသာဖြစ်ပြီးတော့ခုနတုန်းကသူ့ရဲ့ရစ်ပွဲမှာ นัวละอุตบะอกองค์9ญา9ญาลีเรีย9ญา9มา9ญาสิทธิ์ดิ9ญาตู้ดิ9ญาไอ้ตระวาดิ9ญา9ญาเนี่ยยิปเป้ยี่ลุถ่าราฉีหนองท่าได้อกองนี้ไอ้ห่าดิอกองลงตู่หล่นไล่อ๋องาลงแม้อลุดิอ่ะอกองล้วยมาနေบีอกุตุดิဖြစ်နေบีဆိုပြီးတော့လူတယောက်ကိုတခါတည်းตั้วပြီးတော့ဓာတ်ดิอกองลงยิปเป้ยี่ကိုဖြတ်သိမ့်လိုက်ตระวาดิจูဖြีပြီးတော့อกองหล่นไล่ သူကဒီကနေပြီးတော့တရဝရီအားလုံးရဲ့အသက်ကိုလှုပ်ပါတယ်သူတို့ဇီဝိတာဌာနပေးပါတယ်စိမ့်ဆိုတဲ့မြက်ကလေးတွေစားကြပါစေအေးများတဲ့ရေလေးတွေကိုတောက်ကြပါစေလေအေးအေးလေးကိုခံပြီးတော့အေးချမ်းသာရစွာနေကြပါစေဆိုပြီးတော့ကျိုးနဲ့ချီထားတဲ့အကောင်တွေအကုန်လုံးရေပွဲကနေလှုပ်လိုက်မြတ်စွာဘုရားကအဲ့ဒီပုံနာကြီးကအမိန်ပေးလို့သူ့လူတွေကသွားပြီးတော့ကျိုးနဲ့ချီထားတဲ့ ตั้มหลุฉีท้าได้ยิกกองนี่ตริษันนี่อารมณ์หลุดพี่รออารมณ์หลุดพี่บาบีရှင်ปุณณาค้านเนี่ยไดอกลงหลุดพี่บาบีลูกเปลี่ยนพี่รอระปุยောက်ลามามัสสวะพะยาตู้ก็เสร็จพี่เตียฮ้อเด้เนอดีไดส่องเลยหลุดเตมันหลุดเตวุสวยหมอเตวุพะยาบาเปิ้ลุรงซอตู้สิทธิ์แท้มาเลยเวหลุดไล่พี่สวยได้คามามาตระวาฤปอมาตู้ตนาสิทธิ์ဝင်ตัวรอ อารมณ์หล่นไล่ไปสุดะตะเรนจ้ายามาตูก็ใส่นํ้าลงดงๆฉะตัวเราเอริจารมมาเมษวพะยาก็ติสสะ4บาเตยาရှင်းปะพี่รอฮ้อจ้าไล่ตาต้อแต่มันผิดตัวเลยลูกดิรู้สุเลยถ้าก็ดีกะนี่เกมาละเดกุฏฏะฐานะตุกโคอัจฉิจุอาภิญฮ้อเปล่าล่ะผิดเลยปอเออแกดีเนี่ยมาเมษวพะยาหิเตปวัตตะณีนาอหิตาสานิโรตะณีนา ตระวาริเยอัตถะกูตัดไปเยปูโซไล่มั้ยสู้ยคันไล่ยามั้ยผิดฉินอะยาจีอหิตะนิโรธะเนนะมะก้าวเนี่ยอลุฏิยานี่พี่รอนอกสุขคันไล่ตากาวเนี่ยอลุฏิโหลุคันไล่เดตระวาริอัตถะกะตัดชิ้นมาช่องจินไล่เดสู้ยติลากะซะพี่รอกูจินเตยาฤเนี่ยปัดเสร็จพี่ยัสสะพะยากะฮ้อเปล่าไล่เดอลุนเมี้ยเม็ดเดอหลุตั้นนี่เจ้าโหชิ้นปะจินผิดโทอลุฤบอมมาเสิกวนซาพี่นอกซุ้มมา กุฏฐะฐานะปุญญาจีฮะต้อตะบันที่อ๋อผิดตัวเลยบ่เอ้อล่ะตุตันนะมาหิตะสรานี่ผิดอ๋อลุบไปไล่แต่ตะบออหิตะสรเดยิปเวจีต้ากองนี่ตัดพี่รอลุบแม่กุตุลุสุบพี่รอลุบแม่อะยาฤาอกุตุฤาผิดนี่เลยสรเอาชินๆนี่มีมองทุบพี่รอปะไล่แต่คามาอกุตุฤาไม่ลุบผิดตองเตยะแม่ตระวาฤาฮะแล้วเว้ လည်းဝင်းပြတ်ပြီးတရားမဲ့သရဝါတွေကလည်းအကုန်လုံးသူတို့ဘဝလေးမှာတည်ပြီးကလွတ်မြောက်သွားတယ်အဲ့ဒါဟာမြတ်စွာဘုရားရဲ့လောကသားတို့ရဲ့အတွက်ကြိုးပမ်းအားထုတ်မှုဟာအလွန်ကြီးမားတဲ့ကြိုးပမ်းအားထုတ်မှုကြီးဖြစ်ပါတယ်အေးဒါကြောင့်မို့တရားချက်ခင်သူတော်စင်ပြိဿပေါင်းတို့လောကသားတို့အတွက်မြတ်ဗုဒ္ဓရဲ့ကြိုးပမ်းချက်ဆိုတာပြမနာတွေနဲ့ပတ်သက်ပြီးတော့မှားယွင်းနေတဲ့အရာတွေကိုလက်မှတ်
Sabiro Ahidari, Shanze Jin Abje, Yasabia, Soma Muja, Tarawaria, Josie Wari, Yabiro, Tanya Osenga, Lugendwajare, Surau, Dishi Jabi.
Mimiro Kurai leve, Hidane Aida Gwebja Swa Tibi, Hidap Se A, Aida Ryu Shambiro Jinjan Joko Atom Nanya Pase Gundadi. Mita Boya, Tadawa Miaswa, Piyangwa, Chanda Javazi, Tadawa Miaswa, Piyangwa, Chanda Javazi, Mita Yijan, Tonga Pshan. Nijan Javazi, Midai Jan, Tonga Psham, Nijan Javazi, Tessi Jamma, Sichana, Luya Sandap Javazi, Tessi Jamma. Say Chanda, Luya Sanda Pjevazi, Luya Sanda Pjevazi, Polanda Tuka Pingesa, Mida Bone Indu Tingama, Manodra Dita Vidam Bawayan Du Tukandaka, Mida Bone Indu Tingama, Subambu Amida Dahu Yam Yuba Wing Wila Mini Yang Yin Shayung Bonsong Ya Jinya. Tavidan Jume Odong, Lonzo Miazwa Tadwadoi, Manodra Dimim Yapsusin, Iti Lindi, Yizim Ji Din, Saint Alodi Hudo, Ye Aini Adrin Night, Tuka Vingaza, Sintawara Imia Jida, Daya Buenlan Chana Duka, Dihudo, Kumodra, Javando di, Polanda Wanda Shim, Yu Womo Luli, Jinu, Wejo, Pupuinya, Goni Pivit, Tuganaga li all lead Yoshet Timjam Bididi Udo Yananudi Bawa Yandu Gonzo Betui Chaila Yidija Vasi Gondadi.